ହ୍ୟାଲୋ। ଆରେ ମନେ ଗର୍ବ ବହେ ଘୋଷରେ କହେ ହସ୍ତେ ଠାର ମୋହେ। ଆରେ ମନେ ଗର୍ବ ବହେ ଘୋଷରେ କହେ ହସ୍ତେ ଠାର ମୋହେ ବଡ଼। ଆରେ କାହିଁ ସେ ହସ୍ତେ, କାହିଁ ସେ ଘୋଷରେ। ପିଲାମାନେ ବୋ। ଓ। ତାରାକେ ଦେଖଲ? ହଁ, ହଁ। ତାରାକେ ଦେଖଲ? ହଁ। ମହିନ୍ଦ୍ରା ଟ୍ରାକ୍ଟର ପଛକେ ବେକ୍ କରୁଛ, ଆଗକେ ଆଗକେ କର। ପଛକେ ଦେଖ, ପଛକେ ତୁମେ କରୁଛ। ନାଇଁ ଜାନ ହେଟା। ଦେଖ, ତୁମେ ପଛକେ କରୁଛ। ତାକର ଯେନ୍ଟା କାମ ଅଛେ, ସେ ଗ୍ରାହକ ବାବୁକେ, "ଏ, ଇଆଡ଼େ ଆ ତ ରେ।" ଇଆଡ଼େ ଆ ତ ରେ। ଏନ୍ତା କେ ଯାଉଛି ଘୁଷୁରି, ଏନ୍ତା କରି। "ଏ, ଇଆଡ଼େ ଆ ତ ରେ।" ସିଆଡ଼େ ଯା ରେ, ସିଆଡ଼େ ଯା ରେ। ନିଜର ଧ୍ୟାନ ନାଇଁ ଗାୟକ, ଧିକ୍, ମରଣରୁ ଲଜ୍ଜା ବଡ଼ ବେଲା। ଆରେ କୃଷ୍ଣ ନାମ ସ୍ମରଣ। ଟେନସନ ନାଇଁ, ସ୍ଲୋ। ତାକତ ଅଛେ ବୋଇଲେ କୀର୍ତ୍ତନ କରିକି ଦେଖ ବଲ। ଆର୍ ନାଚି କରି ତମେ ନାଚି ଆସିବ। ଏ ବାବୁ, ହେଲା? ତ ଆଜ୍ଞା ମାନେ ଦେଖୁନ୍, ହଁ, ହଁ, ହଁ। ପ୍ରଥମ ପର୍ଯ୍ୟାୟରେ ମୁଇଁ ସନ୍ଦେହ ଦେଲି ଆଜ୍ଞା। ବେଶ। ଅଲଗା କିଛି ନା ପଚରେ ଆଜ୍ଞା। ହଁ, ହଁ, ହଁ। ଯେହେତୁ ଲିଙ୍ଗମାନ୍ୟ ଗାଁନ ବିଶ୍ୱକର୍ମା ପୂଜା ଚାଲିଛେ। ଚାଲିଛେ। ବିଶ୍ୱକର୍ମା ଭଗବାନଙ୍କର 108 ଅଛି। ଅଛି। ହଁ। ପ୍ରଥମ ନାଁଟା କେନ୍ଟା? କେନ୍ଟା? ଓଁ ବିଶ୍ୱକର୍ମାୟ ନମଃ। ନମଃ। ଗୁଟେ ଗଲା, ତାର ଅଧାକେ ଯଦି ଆନମା, 54 ନମ୍ବର ନାଁଟା ରହବା। ହଁ, ହଁ। କେନ୍ଟା କେତେବେଳେ କହବଲା? ମୁଇଁ ନାଚୁଛେ, ତୁଇ ନାଚି ପାରୁଛୁ? କାଣା ନାଚୁଛୁ ବାବୁ ହେଟା? କାଁ ହେଲେ ନାଚୁଛୁ? ହଁ? ହଁ। ବୁଢ଼ୀ ଘୁଷୁରୀ ମେତାଲ ତ ଦିଶୁଛୁ ପହଲା, ମୁନୁଷ ମେତାଲ ଦିଶୁଛୁ? ନାଚି ଦେଖଉଛୁ ମୋର୍ ଆଡ଼େ ତୁଇ? ଯେନ୍ଟା ପଚରେ ଯେ ହେଟା ପହଲା କହ। ଖରାପ କଥା ପହଲା ମୁଇଁ ନାଇଁ କହବାର୍। ମତେ କାଣା ନାଚି ଦେଖଉଛୁ ତୁଇ? ତତେ ତ ପାଇ କରି ନାଚମି ବୋ ବୁଢ଼ୀ ହଁସ। ତୁଇ ଫେର୍ ନାଚି ଦେଖଉଛୁ ମୋର୍ ଆଡ଼େ। ଯେନ୍ଟା ପଚରେ ଯା ଉତ୍ତର ଦେବୁ, ମୋର୍ ଆଡ଼େ ମୁହଁ କରବୁ। ହଁ, ହଁ। ଇଟା ହେନ୍ତା ନୁହେଁ ଯେ ଟୁଡ଼ି ଖାକିଡ଼ି କରବା ଖାଲି। ଗଲା। 2 ନମ୍ବର ପଚରେଛେଁ। ହଁ, ହଁ। ମୋରଟା ସରଲା ପରେ ଡିଷ୍ଟର୍ବ ନାଇଁ। ମୁଇଁ ପଚରିଥିଲି ଆଗେ ଦେଖୁନ୍। କେନ୍ଟା? ଯେନ୍ ହସ୍ତରେ ବସିଛନ୍ ବିଶ୍ୱକର୍ମା, ହଁ, ହଁ, ହଁ। ସେ ହସ୍ତର ନାଁ ହଉଛେ କୁମୁଦ ହସ୍ତି। ବିଶ୍ୱକର୍ମା ଯେନ୍ ବସିଛନ୍ ହାତୀର ନାଁ ହଉଛେ ବେଶ। କୁମୁଦ ହସ୍ତି। ହଁ, ହଁ। ତାର ପତ୍ନୀ ନାଁ କପିଲ। ବେଶ। ହଁ, କପିଲ ହେଇଥିବା। କପିଲା ବୋଲୁଛନ୍। ଲାଜ ଲାଗବାର କଥା ତୋତେ, କାଁ ବୋଲି ନାଚୁଛୁ, କୀର୍ତ୍ତନ ବୋଲଛେଁ ମୁଇଁ। ଗାଇର ନାଁ କପିଲା ହୋ। ହଁ, ହଁ। ମୂର୍ଖ ଗାଇ। କପିଲା ଧେନୁ ବଲ। ହଁ, ହଁ, ହଁ। କେନ୍ତା ଗାହାକେ ଯିରେ ବାବୁ, ତୋ ନାଚୁଛୁ କୀର୍ତ୍ତନୀଟା? ହରେ କୃଷ୍ଣ ହରେ। ହରି ବୋଲ ଇଟା। ନିତାଇ ଗୌର ହରି ବୋଲ। ଏ ପାରବା ମୋର ଏନ୍ତା? ଇଏ କିନଲା ବାବୁ ହେନ୍ତା କୀର୍ତ୍ତନ ମେତାଲ? ମୁହୁରି ସୁରିଆ କୀର୍ତ୍ତନ କରୁଛେ, ନା କହେ ବେଲେ ପହଲା ଉତ୍ପାତ ହଉଛି। ଏ ବାବୁ, ବେଶୀ ନାଇଁ, ତମର କାମ ବେଶୀ ନାଇଁ ନ। ବେଶୀ କୀର୍ତ୍ତନ ଗାହକ ମାନଙ୍କର କାମ ଅଛେ। ବେଶ, ବେଶ। ବାହକ ମାନେ ଏକା ହେବାର୍ ଲାଗି କୀର୍ତ୍ତନ ନାଶ ଗଲାନ ଆମର ରଙ୍ଗୀନ କୀର୍ତ୍ତନଟା। ହଁ, ହଁ। ବୁଝିଲ କି ନାଇଁ? ଏକା ନାଇଁ, ଲିମିଟ ଗାହକ ମାନଙ୍କୁ ଟିକେ ଟିକେ ଛାଡ, ବାହକ ମାନଙ୍କର କାମ ବି କର, ମନା ନାଇଁ ନ। ହଁ, ହଁ। ଏ ବାବୁ, ହଁ। କେନ୍ତା ଆସବା? କବି ହେଲେ କିଏ? ଦନେଇ ଦାସ। ବେଶ। କବି ହେଲେ ଦନେଇ ଦାସ। ଦନେଇ ଦାସ। ଦନେଇ ଦାସ କାଣା ଲେଖିଲେ ଜାଣିଛ? ମୁକେଶ ବାବୁ, ଇଆଡ଼େ ମୋର ଆଡ଼େ ମୁହଁ କର ସାମ୍ନାକେ। ହଁ, ହଁ। ପଛୁଆ ଲଗା ହାତ। ହୁଁ, ହୁଁ କରୁଛନ୍ ସିଆଡ଼େ। ନିଜତ୍ୱ କିଛି ନାଇନ ତମର ପହଲା। ଏ ବାବୁ, ହଁ। କବି କାଣା ଲେଖିଲେ? କାଣା ଲେଖିଲେ? ବିଲେଇ କି ଗୋଡ଼ ଲାଗଇ ପିତା, ଲାଗଇ ପିତା। ବିଲେଇ କି ଗୋଡ଼ ଲାଗଇ ପିତା, ଲାଗଇ ପିତା। ବିଲେଇ କି ଗୋଡ଼ ଲାଗଇ ପିତା, ଲାଗଇ ପିତା। ବିଲେଇକେ ଆଜ୍ଞା ଗୁଡ଼ କେଭେ ମିଠା ନାଇଁ ଲାଗେ। ବୁଝିଲ ଆଜ୍ଞା ମାନେ? ହଁ। ବିଲେଇକେ ସୁଖା ଝୁରି କୁହା ହେଇଥିଲେ ବି ଭଲ୍ ଲାଗବା। ହଁ। ଗୁରସ୍ ଛିଡି ଯାଇଥିଲେ ଭଲ୍ ଲାଗବା। ହଁ, ହଁ, ହଁ। ହେଲେ ଗୁଡ଼ କେବେ ମିଠା ନାଇଁ ଲାଗେ ବିଲେଇକେ। ହଁ, ହଁ, ହଁ। କବି ଲେଖଲେ ଇଟା। ହଁ, ହଁ। ଆର୍ କାଁ ବୋଲି ଲେଖଲେ? କାଁ ବୋଲି ଲେଖଲେ? ଆରେ ଗୁହାଲଟା ପିତା ଲେଇ ଗାଈକି, ଲେଇ ଗାଈକି। ଗୁହାଲଟା ପିତା ଲେଇ ଗାଈକି, ଲେଇ ଗାଈକି। ଗୁହାଲଟା ପିତା ଲେଇ ଗାଈକି, ଲେଇ ଗାଈକି। ଗୁଟେ ଜାଗାକେ ନାଚି ଗଲେ 80 ଆଡକେ ଫୋନ ପଲେଇଥିବା ନ। ନାଚବାର ଗୁଟେ। ଆଜ୍ ନାଚି ଯାଉଛୁ ଆଜ୍ଞା, ଟିକେ ଆସୁନ୍ ଆଜ୍ଞା। ଆଜ୍ ନାଚି ଯାଉଛୁ ଆଜ୍ଞା, ଟିକେ ଆସୁନ୍ ଆଜ୍ଞା। ଚିହ୍ନା ବ୍ରାହ୍ମଣକୁ ପଇତା ଲୋଡ଼ା ନାହିଁ ହେଲା। ହଁ, ହେ ଗୁରୁ। ହଁ, ହଁ। ନାଚବାର ଗୁଟେ ସେଟିଂ ଅଛେ। ହଁ। ଖାଲି ଫେତ୍ରି ଫେତ୍ରି ହେବାର କା, ଶ୍ଲୋକ ବାଦ୍ୟ ଜାନିଛ? ସେଟା। ହଁ, ହଁ। ମୃଡ଼ୁଜୁମ୍, ମୃଡ଼ୁଜୁମ୍, ମୃଡ଼ୁମ୍, ମୃଡ଼ୁ ଧା ଧା। ହଁ, ହଁ। ଆସେ ବଂ ବଂ ବଙ୍କା ନାଳ ଶମ୍ଭୁ। ହଁ, ହଁ। ଜାନା ଗଣ, ଜାନା ଗଣ, ଜାନା ଗଣ, ଟନ୍ ଟନ୍ ଡାଡା, ଟନ୍ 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 ଡାଡା। ସରିଗଲା ଫିଲ୍ମ ଶେଷ, ଆର୍ କିଛି ନାଇଁ ବାହାରେ। ୟୁଟ୍ୟୁବ ଦେଖୁନ୍। ଇ ଗୁଟେ ନ ପିଓର। ଅଲଗା ଶ୍ଲୋକ ବାହାରବା କେ ଦେଖବେ। ହଁ, ହଁ। ଅଲଗା କାଁ ଚୁଟକୁଲା ବାହାରବା କେ ଦେଖବେ। ମୁଇଁ ଆଜ୍ ଦୁହି ବାହାକକୁ କହୁଛେଁ। ବେଶ, ବେଶ। ଟିକେ ରହ। ମୁଇଁ ଦୁହି ବାହାକ ମାନକୁ ତମକୁ ରିକ୍ୱେଷ୍ଟ କରୁଛେଁ, କହବା ସହିତ। ଯେନ୍ ଯେନ୍ ଶ୍ଲୋକ ମାନେ କୁହାଯାଇଛେ, ହେଟା ମାନେ ନାଇଁ ବଜାବ। ଯେନ୍ ଯେନ୍ ଚୁଟକୁଲା ବଜା ହେଇଛେ, ହେଟା ନାଇଁ ବଜାବ। ଅଲଗା ଅଲଗାଟା ବଜାବ, ମୁଇଁ ସ୍ୱୀକାର କରମି, ବାପର ପୁଅ 10 ବରଷିଆ ଗାହକ ବାହାକ ମାନେ ବୋଲିକିରି। ଚେଞ୍ଜ କରିକି କରବ ଆଜକା। ଆର୍ ଟାପଟୁରି କଲେ ନା ହୁଏ। ହଁ, ଖାଲି ଖେତରା କଲେ ନା ହୁଏ। ଯାହା ଶ୍ଲୋକ ମାଧ୍ୟମରେ ହଉତା। ବାସ୍, ବାସ୍, ମନା ନାଇଁ। ଫେର୍ କାଣା ଲେଖିଲେ କବି? ଏ ବିଲେ, ଆର୍ କେନ୍ତା ଲେଖିଲେ? ଆରେ ଘର ଦ୍ୱାର ପିତା ବାର ବୁଲିକି, ବାର ବୁଲିକି। ଘର ଦ୍ୱାର ପିତା ବାର ବୁଲିକି, ବାର ବୁଲିକି। ଘର ଦ୍ୱାର ପିତା ବାର ବୁଲିକି, ବାର ବୁଲିକି। ଏ ବାବୁ, ଆମେ ଯେନ୍ କହିଛୁ କଥା ହଉଛେ, ବୁଝେ ବୁଝେ କହେମା ବାବୁ। ବିଲେଇକେ ଗୁର୍ ମିଠା ନାଇଁ ଲାଗେ। ଇଟା ଏମାନେ ଭାବୁଥିବେ ମତେ ହେ ବିଲେଇ ବେଲା। ହେତ୍କି ହିଣମନିଆ କାମ ନାଇଁ କରୋ ଭାଇ। ହଁ, ହଁ, ହଁ। ଦନେଇ ଦାସ ଲେଖଲେ, ବେଶ। ବିଲେଇ କି ଗୁଡ଼ ଲାଗଇ ପିତା। ହଁ, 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 ହଁ। ଅର୍ଥାତ୍ ଜୀବ ଏବଂ ପରମକେ ଶରୀରଟା, ବେଶ, ବୃଦ୍ଧ କାଳରେ ପିତା ଲାଗି ଛାଡ଼ିକି ଅନ୍ୟ ନିକେ ପଲାବେ। ହଁ, ହଁ, ହଁ। ବୁଝିଲେ ବାବୁ? ଆଜ୍ଞା। ଫେର୍ କାଁ ବୋଲି ଲେଖିଲେ? କାଁ ବୋଲଛେ? ଏ ବାବୁ, ଗୁହାଲଟା ପିତା ଲେଇ ଗାଈକି। ହଁ, ହଁ, ହଁ। ଲେଇ ଗାଈ ବେଲେ ଚୁନ୍ନି ଗାଏ। ହଁ, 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 ହଁ। ଲେଇ ଗାଈ ବେଲେ ଚୁନ୍ନି ଗାଏ। ଚୁନ୍ନି ଗାଏ। ଚୁନ୍ନି ଗାଏକେ ଗୁହାଲ ଭଲ୍ ନାଇଁ ଲାଗେ ବେଲେ। ହଁ, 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 ହଁ। ଯେତେବେଲେ ଦେଖବ ଡୁଆଁ ଛିଡେଇକିରି ପଲାବା, ଧାନ ଖାଇକିରି ପଲେଇ ଆଇବା। ହଁ, ହଁ, ହଁ। ହେନ୍ତା ତମକୁ ଆମେ ନାଇଁ କହବା। ହଁ, ହଁ। ଜୀବ ଏବଂ ପରମକେ ଇ ଶରୀରଟା ଭଲ୍ ନାଇଁ ଲାଗେ ଆଜ୍ଞା। ହଁ, ହଁ। ପୁନରପି ଜନନମ୍ ପୁନରପି ମରଣମ୍ ପୁନରପି ଜନନୀ ଜଠରେ ଶୟନମ୍। ଆଚ୍ଛା। ପୁନର୍ବାର ଜନ୍ମ ନେଲେ ଅଲଗା ଘଟକ ଯାଏସନ୍। ଶ୍ଲୋକଟେ ହଉଛେ ହେଲେ। ହଁ, ହଁ, ହଁ। ବୋଲ ପ୍ରେମାନନ୍ଦ ନିତାଇ ଗୌର ହରି ହରି ବୋଲ। କାଁ ବାବୁ ପୁରା ହେଲୁନ? ଏ ଶୁଣ ତ ହୋ। ହାଁ? ଏ ତାରା କାହେଲେ କାନ୍ଦୁଛେ ଦେଖ ନ। ଟିକେ ହେଲେ ହସ ହୋ ଟିକେ। କାଣା ହସବେ ହେମାନେ? ପ୍ଲିଜ, ଟିକେ ହେଲେ ହସ। ହଁ, ହଁ। ସ୍ମାଇଲ। ଏ ବାବୁ, କେନ୍ତା ଆସୁଛେ? ମହାମାୟୀ ଦୟାମୟୀ ସମଲେଇ ଶୁନ୍ ମୋର୍ ଗୁହାରି ମା, ଶୁନ୍ ମୋର୍ ଗୁହାରି। ନା, ତୋର୍ ଫଟୋ ତୁଇ କରବୁ ନା ଭିଡିଓ ଦେଖବୁ, ତୋରଟା ତୁଇ ତୋରି ମରବୁ ଦେଖଲେ। କେନ୍ତା କାମ ଏନ୍ତା କରୁଛେଁ ବଲବୁ। ନାଚବାର୍ ଗୁଟେ କିନ୍ଦ୍ରି ତ ଡିଜାଇନ ଅଛି। ଛୁଆମାନେ ପଲେଇ ଯିବେ। ହଁ, ବୁଝଲୁ ବାବୁ? ଏ ବାବୁ, ଫେର୍ କେନ୍ତା ଆସୁଛେ? ଗୋ ମା, କାଁ ବଏଲା? ନାଇଁ କରବୁ କେଭେ ଅନ, ଓ, ମାତା କରୁଣା, ବିପଦ ପଡଲେ ଦେବୁ ବିପଦ ପ୍ରାଣ ଉଢ଼େ। ମହାମାୟୀ ଦୟାମୟୀ ସମଲେଇ, ଶୁନ୍ ଗୁହାରି ମା, ଶୁନ୍ ଗୁହାରି। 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 ଆଜ୍ଞା, କାଁ ବଏଲେ ଟିକେ ମତେ କହିଲ ନା? କାଁ ବଏଲେ କେ? ଆମର ଗାଁ ଗୁଟେ କଳାକାର ଗାଁ। ହଁ, ହଁ। ଗୀତ ବାଦ୍ୟ ଉପରେ ଫୁଲ୍ ଚାଲୁ। ହଁ, ହଁ। ଛୋଟ। ଆଚ୍ଛା, ଆଚ୍ଛା। କାଁ ବଏଲେ? ଆକ୍ସନ ହେଲା କରବ ବଏଲେ ଭାଇ। ହେସି ହେନ୍ତା। କର ଚଲବା। ଶୁନଲ କେନି ଆଜ୍ଞା କାଣା କହିଲେ ଯେ? ଇନେ ଟାଇମ ପାସ୍ କଲେ ନା ହୁଏ, ଆଡଜଷ୍ଟ କଲେ ନା ହୁଏ। ଯାହା ହବା କ୍ୱାଲିଟି ହିସାବରେ ହବାର କଥା। ଏ ବାବୁ, ହଁ, ହଁ, ହଁ। ଇଆଡ଼େ ପଲେଇ ଆସ। କେନ୍ତା ଅଛି? କାଁ ଅଛେ? ଅନ୍ଧାର ରାତି ବୁଲୁ ତୁଇ ଖଣ୍ଡା ଖରପର ଧରି। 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 କାଁ ବୋଲଛେ? ଗାହକ ବାହକ ମିଶେଇକି ନାଚଲେ ପରେ ଭଲ ହେସି। ହଁ, ହଁ। ହଁ, ହଁ, ହଁ। ହେସି, ହେସି। ନାଇଁ କରବୁ କେଭେ ଉନ, ମାଗୋ ତୋର କରୁଣା, ବିପଦ ପଡଲେ ଦେବୁ ତୁଇ ତୋର କଣ ଉଢ଼େ। ମହାମାୟୀ ଦୟାମୟୀ ସମଲେଇ, ଶୁନ୍ ଗୁହାରି ମା, ଶୁନ୍ ଗୁହାରି। ମହାମାୟୀ ଦୟାମୟୀ ସମଲେଇ, ଶୁନ୍ ଗୁହାରି ମା, ଶୁନ୍ ମୋର୍ ଗୁହାରି। ମହାମାୟୀ ଦୟାମୟୀ ସମଲେଇ, ଶୁନ୍ ଗୁହାରି ମା, ଶୁନ୍ ଗୁହାରି। ମହାମାୟୀ ଦୟାମୟୀ ସମଲେଇ, ଶୁନ୍ ଗୁହାରି ମା, ଶୁନ୍ ମୋର୍ ଗୁହାରି। ଏ ବାବୁ, ବର୍ତ୍ତମାନ ଲିଙ୍ଗମାନି ଗାଁ ଗୁଟେ କଳାକାର ଜାଗା ବାବୁ। ହଁ, ହଁ। ଏ ଗାଁ ନ ବି କୀର୍ତ୍ତନ ପାର୍ଟି ଅଛନ୍। ଆହା, ହଁ। ତ ବିଷୟବସ୍ତୁକେ ଟିକେ ଟିକେ ଆବାର୍ ପଡବା। ହଁ, ହଁ। ଏଟା ହଉଛେ ବୈଠକୀ କୀର୍ତ୍ତନ ବାବୁ। ଆହା, ହଁ, ହଁ। ଖାଲି ସମ୍ବଲପୁରୀ ଦୁଇ ଚାରିଟା ଗାଇକି ଟାଇମ ପାସ୍ କଲେ ଭଲ ନାଇଁ ହୁଏ ରେ ବାବୁ। ଆହା। ଯେ ଶୁନ ତ ଗୁରୁ। ହଁ, ହଁ। ଦୁଇ ନମ୍ବର ପିଅନ ହେଇଗଲାନ। ହଁ। ଆମର ବାୟକ ମାନଙ୍କର ଗୁଟେ ଗୁଟେ ଲକ୍ଷଣ ଅଛେ। କେନ୍ଟା? ଆଜ୍ଞା ମାନେ କହିଛନ୍। ହଁ। ଇଆଡୁ ସିଆଡୁ ନାଇଁ ହବ କିମ୍ବା ବାଦ ତର୍କ ନାଇଁ କରବ। ଥାବେ, ଥାବେ। ଯେ ଯେନ୍ ଜାଗାରେ ବାଦ ତର୍କ କରାଯାଏସି ଆଜ୍ଞା, ସେ ଜାଗାରେ ଭଗବାନ ବିରାଜମାନ ନାଇଁ କରନ୍। ହଁ, ହଁ। ଯେନ୍ ଜାଗାରେ ହରି କଥା ହଉଥିବା, ହଁ, ବାଦ ତର୍କ କଲେ, ହଁ, ସେନ ଭଗବାନ ଆର୍ ବିରାଜମାନ ନାଇଁ କରନ୍। ହଁ, ହଁ। ଯେ ଆମେ ବାଦ ତର୍କ ନାଇଁ କରୁ। ନାଇଁ। ଯାହା ହବା ଶ୍ଲୋକ ମାଧ୍ୟମରେ ହବା। ବାସ୍। ଶାସ୍ତ୍ର ମାଧ୍ୟମରେ ହବା। ହଁ। ପୁରାଣ ମଧ୍ୟରେ ହବା। ହଁ, ହଁ। ଆର୍ ଛେତ୍ରୀ ଗଜିଆ କେ ନାଇଁ ହେବାର କଥା। ଏ ବାବୁ, ତାର ଗାଡ଼ିର ଗିୟର ସେ ଘିଚି ବି ନେବା, ତୁଇ ହେତି କାଏଁ ଘାଟି ହେବୁ? ହଁ, ହଁ। ତାର ଗିୟର ଘିଚି ବି ନେବା ନାଇଁ କାଏଁ ଆଜ୍ଞା? ହଁ, ହଁ, ହଁ। ତମର ଗିୟର ଯେନ୍ତା ପକଉଛ ପକନ ଭାଇ, ହେ ଆଡ଼େ ବୁଲି ଆଇବୁ ବୋଲେ ବୁଲି ଆଇବା, ସେ ଭିତରେ ଆଇତ ନାଇଁ କି ନୀତି। ହଁ, ନିଜର ପୁଅ କିଛି ନାଇଁ। କାନ୍ଦୁଛ କାଁ ହେଲା ଯେ ହୋ? ଟିକେ ସ୍ମାଇଲ କର। ହଁ, ହଁ, ହଁ। ହେମନ୍ତ। ଓ। କେନ୍ତା ଅଛେ? କେନ୍ତା ଅଛେ? ପ୍ରଶ୍ନ କାଣା କହୁଛେ? ହଁ। ପ୍ରଥମେ ଭୂମି ତିଷ୍ଠନ୍ତି ସ୍ଥାନ ଦେହି ବସୁନ୍ଧରୀ। ବସୁନ୍ଧରୀ। ଦ୍ୱିତୀୟ ଧନବତଶ୍ଚୈବ ଶ୍ରୀ ଗୁରୁ ପରମେଶ୍ୱର। ପରମେଶ୍ୱର। ତୃତୀୟ କୁଳନ୍ଦରଶ୍ଚ ଚତୁର୍ଥେ ତନ୍ମଧ୍ୟ ନାମ। ନାମ। ପଞ୍ଚମେ ଗାୟନ ତଥା ଷଷ୍ଠମେ ଗୋବିନ୍ଦ ନାମ। ଗୋବିନ୍ଦ ନାମ। ସପ୍ତମେ ମୁଖ ମାର୍ଜନମ। ଅଷ୍ଟମେ ଯୋଗ ଭସ୍ମ। ହଁ। ନବମେ ବାଜନ ତଥା। ହଁ। ଦଶମେ ମୂର୍ଚ୍ଛନା ଜପ୍ୟ। କ୍ୟା ବାତ! ବାଦ୍ୟ ତାଳଂ ପ୍ରକାଶିତଂ ରୂପଂ ଗୋସ୍ୱାମୀ ତୁଳସୀତା। ବେଶ। ଏ ପିଲା। ଓ। ଇଟା ତୁଳସୀ ଦାସ ଲେଖିଛନ୍। ହଁ, ହଁ। ଅଲଗା କେହି ନାଇଁ ଲେଖି। ନାଇଁ। ଘାତ ବାତ ମାନେ ବୋଲେ ଆସୁଥିବା। ଆସୁ। ଏ ଉତ୍ତରଟା ପହେଲା ଦେଇଦଉଁ। ହଁ। କେନ୍ତା ଅଛେ? କେନ୍ତା ଅଛେ? ପ୍ରଥମେ ମାଟି ମାତାକେ ଦଣ୍ଡବତ କର୍ମା। ହଁ, ହଁ। ମାନେ ପ୍ରଣାମ କର୍ମା। କ୍ୟା ବାତ! ତାପରେ ଯାଇ ଗୁରୁଜନ ମାନଙ୍କୁ ଅଛେ। ହଁ, ହଁ। ଆସବା। ତ୍ରିକଟ ଧିକ ଧିକ ରଡ଼ତା କିଡ଼ନ୍ତି ତା କିଡ଼ନ୍ତା। କିଡ଼ନ୍ତା। ତ୍ରିକଟ ଧିକ ଧିକ ରଡ଼ତା କିଡ଼ନ୍ତି ତା କିଡ଼ନ୍ତା। କିଡ଼ନ୍ତା। ଘଣ୍ଟା ଘଣ୍ଟା ବାୟତ ମୃଦଙ୍ଗ ତ୍ରିଘିଟା ତ୍ରଥେଇ। ତ୍ରଥେଇ। ତାକୃତିନ୍ଦା, ତାକୃତିନ୍ଦା, ତାକୃତିନ୍ଦା। ଆଦ୍ୟେ ବସୁଧା ଦେବୀ ନାଗମାତା। ନମସ୍ତୁତେ। ନମସ୍ତୁତେ। ଡବଲ ଡବଲ ରିପିଟ ହଉଥିଲେ ଯେ ଭଲ ଲାଗବା। ହଁ। ମନ୍ତ ଘାତ ବାଦ୍ୟ ଆଇବା, ତାପରେ ଶ୍ଲୋକ ବାଦ୍ୟ ଆଇବା। ମାର ଦେଇକରି। ତା ତା ତା। ତା ତା ତା। ତା ତା। ଆସୁ। ହଁ। ହଁ, ହଁ। ହଁ, ହଁ। ରଟ ନାଇଁ ବାଜବା। ହଁ। ଇଟା ମୋର୍ ତାକତ ରଟ ବାଜୁଛେ। ହେନ୍ତା। ହଁ। ହଁ। ଆମର୍ ବାୟକ ଭାଇକେ ଗୁଟେ ପ୍ରଶ୍ନ କର୍ମା। ବଡି ଦେଖିକରି ଘୁଚି ପଡବ। ଆମର୍ ତାରା ଭାଇକେ ଗୁଟେ ପ୍ରଶ୍ନ ଅଛେ। ହଁ। ଆମର୍ ମୃଦଙ୍ଗକେ କେନ୍ ମନ୍ତ୍ରରେ ଶୁଦ୍ଧ କରାଗଲା? ଶୁଦ୍ଧ କରାଗଲା। କିମ୍ବା ପ୍ରତିଷ୍ଠା କରାଗଲା? ଆଚ୍ଛା। ଆର୍ ଆମେ ମୃଦଙ୍ଗକେ ଛିଇଛୁ। ଆଚ୍ଛା, ଆଚ୍ଛା, ଆଚ୍ଛା। ଠିକ୍। ପ୍ରଥମ କିଅର୍ ଏତ୍କି। ଓଁ ଚୈତନ୍ୟାୟ ନମଃ ନମଃ ବୋଇଲେ ସନଧା ବଲ ତ। ଆର୍ ଟାଇମ ପାସ କଲେ, ଆଡଜଷ୍ଟ କଲେ ନା ହୁଏ। ହଁ, ହଁ, ହଁ। ହଁ, ହଁ। ଏ ବାବୁ, ପଲେଇ ଆସ। ତ ଆମର୍ ମୁକେଶ ବାବୁ ସନ୍ଦେହ ଦେଇଛନ୍। ହଁ। କେନ୍ଟା ସନ୍ଦେହ ଦେଲେ? କେନ୍ଟା? ସମୁଦ୍ରରେ ସାତଟା ମିଶଲା। ହଁ। ସାତଟା ସମୁଦ୍ରର ପାନି ଲୁଣିଆ କାଁ କରି ହେଲା? ହଁ। ଆରେ ନାରାୟଣ ବାସ କଲେ। ନାରାୟଣ ବାସ କଲେ। ନାରାୟଣ ବାସ କଲେ। ନାରାୟଣ ବାସ କଲେ। ସମୁଦ୍ର ମଧ୍ୟରେ। ଜୟ ରାମ ଜୟ ରାମ ରାମ, ରାଜୀବ ଲୋଚନ। ଜୟ ରାମ ଜୟ ରାମ ରାମ, ରାଜୀବ ଲୋଚନ। ଜୟ ରାମ ଜୟ ରାମ ରାମ। ଏ ବାବୁ, ସମୁଦ୍ର ମଧ୍ୟରେ ଯେତେବେଲେ ଭଗବାନ, ସବୁବେଲେ ହେତିକି ଦରକାର ନାଇଁ ନ। ଯେତେବେଲେ ସମୁଦ୍ର ମଧ୍ୟରେ ରହିଲେ ଭଗବାନ ବିଷ୍ଣୁ, ହଁ, ହଁ। ମନେ ମନେ ଗର୍ବ କଲା କିଏ? କିଏ? ବରୁଣ ରାଜା। ହଁ, ହଁ। ସହସ୍ର ଶୀର୍ଷା ପୁରୁଷ ସହସ୍ରାକ୍ଷ ସହସ୍ରପାଦ ସ ଭୂମି ତିଷ୍ଠନ୍ତି ଦଶାଙ୍ଗୁଳମ୍। ଦଶାଙ୍ଗୁଳମ୍। ଯିଏ କି କିଏ? ସ୍ୱର୍ଗ, ମର୍ତ୍ତ୍ୟ, ପାତାଳ ସବୁ ଭୂମିକେ ଆବିର୍ଭାବ କରିଛନ୍। ହଁ, ହଁ। ସମସ୍ତଙ୍କୁ ଜାଗ୍ରତ କରିଛନ୍। କରିଛନ୍। ସେ ଭଗବାନ ମୋର୍ ଠାନେ ରହିଲେ। ହଁ। ମୁଇଁ ବଡ଼ ବୋଲି ଗର୍ବ କଲେ ବାବୁ। ବେଶ, ବେଶ। ଆରେ ଗର୍ବ ଖର୍ବ କରିବାକୁ। ଆରେ କରିବାକୁ। ଗର୍ବ ଖର୍ବ କରିବାକୁ। ଗର୍ବ କରିବାକୁ। ରେ ସମୁଦ୍ର, ମୁଇଁ ଇନ ବାସ କରୁଛେଁ ବୋଲି ତୁଇ ଗର୍ବ କରୁଛୁ। ହଁ। ମୁଇଁ ତୋତେ ଅଭିଶାପ ଦଉଛେଁ। ହଁ। ଆଜ୍ ଦିନ ଠାରୁ ତୋର ପାନିଟା ଆରେ ଲବଣ ହୋଇବ। ଜୟ ରାମ ଜୟ ରାମ ରାମ, ରାଜୀବ ଲୋଚନ। ଜୟ ରାମ ଜୟ ରାମ ରାମ, ରାଜୀବ ଲୋଚନ। ଜୟ ରାମ ଜୟ ରାମ ରାମ, ରାଜୀବ ଲୋଚନ। ଜୟ ରାମ ଜୟ ରାମ ରାମ। ଏ ବାବୁ, ଆଜ୍ ଦିନୁ ତୋର ପାନିଟା ଲୁଣିଆ ଲାଗବା ବେଲେ, ହଁ। ଭଗବାନ ବିଷ୍ଣୁ ଗର୍ବ ସହି ନା ପାରନ୍ କିନି। ହଁ, ହଁ। ଗଲା ତମର ଉତ୍ତର। ବେଶ। ଏଥର ସୋର କରବ ଫେର୍। ହଁ। ହସ୍ତୀର ପତ୍ନୀ ନା କାଣା? ହଁ। କେନ୍ ଦିଗର ଅଧିପତି? ବେଶ। ପଚର, ନା ହେଲେ ବାହାରକେ ଯ କେନ୍ କିନାରେ। ତମର ପ୍ରଶ୍ନ ଉତ୍ତର ଦେଲି ମୁଇଁ। ହଁ, ହଁ। ବିଶ୍ୱକର୍ମାଙ୍କର 108 ନା। ହଁ। ପହଲା ନା ମୁଇଁ କହିଛେଁ। ହଁ। ମଧ୍ୟମ ନା ଏବଂ ଶେଷ ନା। ଇଥର ଉଠୁନ୍ ସାର୍ ସମାଲୋଚନା କରବ। ବେଶ। ଆର୍ ମୋର୍ ଆଡ଼କେ ମୁହଁ କରବ। ହଁ, ହଁ। ବୁଝିଲ? ଏ ବାବୁ। ହଁ। କେନ୍ତା ଆସବା? କେନ୍ତା ଆଉଛେ? ତ ବିଶ୍ୱକର୍ମାଙ୍କର ପୂଜା ଚାଲିଛେ ବାବୁ। ଚାଲିଛେ। ବିଶ୍ୱକର୍ମା ଆବିର୍ଭାବ କେନୁ ହେଇଥିଲେ? କେନ? କେନ୍ତା କରି ବିଶ୍ୱକର୍ମା ପୂଜା କରାଗଲା? ହଁ, ହଁ। ଇ ବିଷୟ ଆରମ୍ଭ କରମା। ହଁ, ହଁ। କେନ୍ତା ଆସବା? ହଁ। ହୋ, ଶୁଣ ଶୁଣ ସୁଜ୍ଞଜନ, ସ୍ଥିର କରି ମନ। ବିଶ୍ୱକର୍ମା ଜାତ ଲୀଳା କରିବି ଗାୟନ। ରାମ ସିଆ ରାମ, ସିଆ ରାମ, ଜୟ ଜୟ ରାମ। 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 ଆମର ତାରା ଭାଇକେ ମୁଇଁ ବେଶୀ କିଛି କହବାର୍ ନାଇଁ ନ। ହଁ, ହଁ। ମୋର୍ ଭାଇ, ତମକୁ ମୁଇଁ ଅନୁରୋଧ କରୁଛେଁ। ହଁ। ନାଗରା ଏତ୍କି ଥର ପିଟେଇ ନାଇଁ ବଲ। ତମର ମ୍ୟୁଜିକରେ ଔକାତ କିଛି ନାଇଁ ରହବାର୍ ଭାଇ। ବେଶ, ବେଶ। ଟାଡ଼କା ଟାକଡ଼, ଟାଡ଼କା ଟାକଡ଼, ଟାଡ଼କା ଟାକଡ଼, ଟାଡ଼କା ଟାକଡ଼, ଆର୍ କିଛି ନାଇଁ ଶୁଭବାର୍ ଆଜ୍ଞା। ସେଥିର୍ଲାଗି ଭାଇ ବଜ, ମୁଇଁ ତୁକ୍ ନାଇଁ। ତମେ ପଇସା ଦେଇଛ, ତମେ ଘିନିଛ, ମୁଇଁ ମନା କଲେ ମାନବ କାହେଲେ? ଟିକେ କଲେ କଲେ ବଜ। ହେଲା? ହଁ। ଏ ବାବୁ, ହଁ। କେନ୍ତା ଆସୁଛେ? ହଁ। ଦେବଶିଳ୍ପୀ ବିଶ୍ୱକର୍ମା ଆବିର୍ଭାବ କେନୁ ହେଲେ? ହଁ। ଏ ଦେବର ସାବିତ୍ରୀ ଯେ କଲେ ରତି ରଙ୍ଗ, ସେହିଠାରୁ ଜାତ ହେଲେ ନାନା ଦେବା ଦେବ। ରାମ ସିଆ ରାମ, ସିଆ ରାମ, ଜୟ ଜୟ ରାମ। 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 ତ ବାୟକ ବାବୁ, ହଁ। ସାବିତ୍ରୀ ଏବଂ ବେଦବର ହଁ। ଶୃଙ୍ଗାର କରୁଛନ୍। ବେଶ, ବେଶ। ଅଲକ୍ଷ୍ମୀ ଜାତ ହେଲେ। ହଁ। ଆଉ ନାନା ଶାସ୍ତ୍ର ଜାତ ହେଲେ। ହଁ। ତ ଏଇ ସମୟରେ କାଣା ହେଲା? କାଣା ହେଲା? ଓ। ଆରେ ବେଦବର ନାଭି ଠାରୁ। ବେଦବର ନାଭି ଠାରୁ। ବେଦବର ନାଭି ଠାରୁ। ବେଦବର ନାଭି ଠାରୁ। ବେଦବରଙ୍କର ନାଭି କମଳରୁ ବିଶ୍ୱକର୍ମା ଜାତ। ଜୟ ରାମ, ଜୟ ରାମ ରାମ, ରାଜୀବ ଲୋଚନ। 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 ଜୟ ରାମ, ଜୟ ରାମ ରାମ। ଦେଖ ଭାଇ, ବିଶ୍ୱକର୍ମା ଜାତ ହେଲେ ବେଦବରଙ୍କ ନାଭି କମଳରୁ। ହଁ, ହଁ। ତ ବାୟକ ବାବୁ, ହଁ। ବ୍ରହ୍ମବୈବର୍ତ୍ତ ପୁରାଣ ବ୍ରହ୍ମଖଣ୍ଡ ପ୍ରମାଣ କରେ ଯେ ବେଦବରଙ୍କ ନାଭି କମଳରୁ ବିଶ୍ୱକର୍ମା ଯେନ୍ ଜାତ ହେଲେ, ହଁ, ହଁ, ହଁ। ତାଙ୍କର ଆଗରୁ ସେହି ନାଭି କମଳରୁ କିଏ ଜାତ ହେଇଥିଲେ? ଆଚ୍ଛା, ଆଚ୍ଛା। ବିଶ୍ୱକର୍ମା ଜାତ ହେଲା ପରେ କିଏ ଆର୍ କିଏ କିଏ ଜାତ ହେଇଛନ୍? ଇଟା କାନ ବିଷୟବସ୍ତୁ ବଲବ? ହଁ, ହଁ। ଆର୍ କିନଲଉଥିଲେ ହେବା ଖାଲି। ଶୁନ ତ, ଖାଲି ଟାକ୍ଟୁରି କରେ ନା ହୁଏ, ଗୁରୁଜନ ମାନେ ଆଜ୍ଞା ମାନେ ବସିଛନ୍। ହଁ, ହଁ, ହଁ। ପ୍ରଥମରେ ଆଗ ଶ୍ଲୋକ ମୋର ଯେନ୍ ପ୍ରଶ୍ନ ଦେଇଛେ, ହଁ। ମୃଦଙ୍ଗ ପ୍ରତିଷ୍ଠା, ହଁ। ଆଗ ମୃଦଙ୍ଗ ପ୍ରତିଷ୍ଠା କରବେ। ଆଚ୍ଛା। ଆର୍ ଆମର ସେ ଭାଇ ଘରେ କହିଛନ୍ ଯେ, କଲର ଟିଭି ଦେଖଲା ଲେଖାନ୍ ଲାଗୁଛେ। ହଁ। ତାକର ଆଡେ ଟିଭି ଦେଖସନ୍। ହଁ। ଚାଲିଛେ ଯା ଟିଭି ଦେଖା। କଲର ଟିଭି କେନ୍ ସେ ଏଡ଼କିଟା ରଖିଛ କାଁ ବୋ? ହଁ, ଏଡ଼କି ଟିଭି କେଡ଼େଟା? LED, LCD ନୁହେଁ ଯା ତମର ଆଡ଼େ। ଏଡ଼କି କଲର ଟିଭି ରଖିଛ ତାହେଲେ? ଲ୍ୟାପଟପ୍ ନାଇଁ ଯିବା ତା ଲ୍ୟାପଟପ୍। ଦେଖ ବାବୁ, ମନା ନାଇଁ। ଦେଖ। ଦୁନିଆ ବଦଲି ଗଲାନ। LED, LCD ବି ନାଇଁ ଲାଗି। ହଁ, ହଁ, ହଁ। ବୁଝି ପାରଲ କି ନାଇଁ? ଆର୍ ଟାକ୍ଟୁରି କଲେ ନା ହୁଏ। ଆରେ ସେ ବ୍ଲାକ୍ ଆଣ୍ଡ ହ୍ୱାଇଟ୍ ଟିଭି ରଖିଛ ଭାଇ? ଏ ବାବୁ, କେନ୍ତା ଆସବା? ଛାଡ଼ି ଦିଅ। ଗୁଟେ ମନୋରଞ୍ଜନଟେ ପଲେଇ ଆସବା। କେନ୍ତା ଆସବା? କେନ୍ତା ହଉଛେ? ଏ ବୋଲେ। ଓ। ଲା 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 ଲା। ଲା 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 ଲା। ଏ ବାବୁ। ଓ। କେନ୍ଟା ଗାବ ଇହାନି ହେ? ଆରେ ଅସୁର ପିଲା, କାଏଁ କରମ ଇଟା କଲୁ ଭଲା? ଗୋବୋ, ଗୋବୋ। କମେଣ୍ଟ ଗୀତ ଗାବ, ପୁରାଣ ପ୍ରମାଣ ମାଗମି ଜାଗାନ। କେନ୍ ଅଧ୍ୟାୟରେ, ହଁ, କିଏ ଲେଖିଛନ୍, ହଁ, ଆର୍ ସେ କମେଣ୍ଟ କରୁଛ ଗାମି। ବେଶ, ବେଶ। ଯେନ୍ଟା କହେସ, ହଁ, ପଲା ରେ ପଲା ତୁଇ ବୁଲା କୁକୁର। ହଁ। ଆମର ପଛେ କାଁ କରି ଆଉଛ? ପଞ୍ଚୁ ପାଣ୍ଡବ ଯେତେବେଳେ ଗଲେ, ହଁ, ସେ ବେଲର କଥା। ହଁ, ହଁ। କୁକୁରକେ ଖେଦିଛନ୍। ଶୁଣଲା ନେ, ଗାଲି ନାଇଁ ହୋ, ଗାଲି ନାଇଁ ହୋ, ବହୁତ ହେବା, ଗାଲି ନାଇଁ ହୋ। ଏ ବାବୁ, ହଁ, କାଁ ବୋଲଛେ? ଡାକି ଡାକି କରି ଥକି ଗଲି ନା। ଡାକି ଡାକି କରି ଥକି ଗଲି ନା। ନାଇଁ ଶୁଣୁଛୁ ରେ ମନ ମୋହନା। ନାଇଁ ଶୁଣୁଛୁ ରେ ମନ ମୋହନା। ନାଇଁ ଶୁଣୁଛୁ ରେ ମନ ମୋହନା ରେ। ଭକତ ମୁଇଁ ନାମ ଗାଉଛେଁ, ଏ ତୋର ହରି ରସେ ମୁଇଁ ରସି ଯାଇଛେଁ। ହରି ରସେ ମୁଇଁ ରସି ଯାଇଛେଁ। ହରି ରସେ ମୁଇଁ ରସି ଯାଇଛେଁ। ରେ ହରି ରସେ ମୁଇଁ ରସି ଯାଇଛେଁ। ରେ ହରି ରସେ ମୁଇଁ ରସି ଯାଉଛେଁ। କାଁ ବୋଲଛେ? ହଁ। ଅନ୍ତରା କାଁ ବୋଲବା? ବେଶ। ଚେଞ୍ଜ କର। ଗଲା ବର୍ଷ ଯେନ୍ ଆଲାପ ହଉଥିଲା, ଆଲାପ ହଉଛେ? ନାଇଁ। ଗଲା ଥର ଯେନ୍ ବିଷୟ ଧରା ହଉଥିଲା, ହେ କିସମେ ଯାଉଛେ? ନାଇଁ। ଚେଞ୍ଜ କଲେ କାନ ହେବା? ଆର୍ ଖାଲି ବିୟର ପି ପି କୀର୍ତ୍ତନ ନାଚଲେ ହେବା? ଚେଞ୍ଜ କର। ଏ ବାବୁ, ଦ୍ରୌପଦୀର ମହତ ରଖା, ଭକତର ବିପଦର ସଖା, ମୁଇଁ କାଏଁ ଦୋଷ କଲି ଯେ ନାଇଁ ଦେଲ ଦେଖା। ଦ୍ରୌପଦୀର ମହତ ରଖା, ଭକତର ଜୀବନ ସଖା, ମୁଇଁ କାଏଁ ଦୋଷ କଲି ଯେ ନାଇଁ ଦେଉଛ ଦେଖା। ମୁଇଁ କାଏଁ ଦୋଷ କଲି ଯେ ନାଇଁ ଦେଲ ଦେଖା। ମୁଇଁ କାଏଁ ଦୋଷ କଲି ଯେ ନାଇଁ ଦିଅ ଦେଖା। ଡାଉଟ କ୍ଲିୟର, ଗୀତା ଡାଉଟ କ୍ଲିୟର କରିନେବ। ଗାୟବ ଜି। ଏ ବାବୁ, ଆର୍ କାଁ ବୋଲୁଛନ୍ ଦେଖ। କାଁ ବୋଲୁଛନ୍? ବଲିକେ ପାତାଲେ ଦେଇଛୁ ତୁଇ ଠାଣ। ବଲିକେ ପାତାଲେ ଦେଇଛ ଠାଣ। ବିଭୀଷଣକେ ଦେଲୁ ଲଙ୍କା ଭୁବନ। ବିଭୀଷଣକେ ଦେଲ ଲଙ୍କା ଭୁବନ। ବିଭୀଷଣକେ ଦେଲୁ ଲଙ୍କା ଭୁବନ ରେ। ଭକତ ମୁଇଁ ନାମ ଗାଉଛେଁ, ଏ ତୋର ହରି ରସେ ମୁଇଁ ରସି ଯାଉଛେଁ। ରେ ହରି ରସେ ମୁଇଁ ରସି ଯାଇଛେଁ। ହରି ରସେ ମୁଇଁ ରସି ଯାଇଛେଁ। ହାୟ ହାୟ ରେ, ହରି ରସେ ମୁଇଁ ରସି ଯାଇଛେଁ। ହାୟ ହାୟ ରେ, ହରି ରସେ ମୁଇଁ ରସି ଯାଇଛେଁ। ତ ବାୟକ ବାବୁ, କୀର୍ତ୍ତନ କର ଭାଇ, ବିଷୟବସ୍ତୁ ନିଅ, ସବୁ କିସମର କୀର୍ତ୍ତନ କର, ଭଲ ଲାଗବା, ବୁଝିଲ? ଆର୍ ଠକା ଭଣା କରି ଗୁନ୍ଦଲେ ହେଲେ କିଛି ଭଲ ନାଇଁ ଲାଗେ। ଖେଚଡ଼ିଆ ହିରୋ ଗୁଟେ ଗୁଟେ ନାଇଁ ଥିସନ୍ କାଏ? ହଁ, ହଁ, ହଁ। ଖେଚଡ଼ ଯେନ୍ କରସନ୍ ହିରୋ ଗୁଟେ ଗୁଟେ ଥିସନ୍। ଇଟା ସେ ଖେଚଡ଼ିଆ। ନା, ଆମର ତାରା ଭାଇ ତାଙ୍କର କ୍ୱାଲିଟି ରଖୁଛନ୍। ହଁ। ବଢିଆ ଅଛି।